ဟုတ်ပါရေ သာရီစွာပါ။ ဆက်လက်ပြီးကေ ကျွန်တော်ရို့ အကြောင်းအရာကို တင်ဆက်ပေးလောက်ပါမယ်။ အဲ့နေ့မှာလေ နင်ပြီးကေ ကျွန်တော် အလုပ်စကေ လျှောက်လောက်ခ အတွက်ကြောင့်နဲ့ နောက်စကေ ကြားလောက်ခပါရေ။ မှာဆိုလို့ဟင်ကေ ထိုင်းစံတော်ချိန် 11 နာရီတိတိမှာ ထောက်လွှင့်ပေးနေပါရေ။ ဟုတ်ပါရော ရခိုင်သမိုင်းရဲ့ အထောက်အထားများဆိုတဲ့ ခေါင်းစဉ်နဲ့ ပတ်သက်ပြီးကေ ထောက်လွှင့်တင်ဆက်ပေးလောက်ဖို့ဆိုက ကျွန်တော်ရို့ ရခိုင်လူမျိုးတိမှာ နင်ပြီးကေ ထောင်ခရရေ ရခိုင်သမိုင်း သမိုင်းစဉ်တိ အများကြီး ရှိခကပါရေ။ ယင်းသမိုင်းကို နင်ပြီးကေ မှတ်တမ်းတောင်ရာမှာ ရခိုင်လူမျိုးတို့စာ တစောင်တအုပ်နန့် ကျေနပ်ရောင်းရခေါင် မဟိန်းခကပါ။ အမျိုးမျိုးသော နင်ပြီးကေ ရှုထောင့်များစွာနန့် မှတ်တမ်းတောင်ခကပါရေ။ ယင်းပိုင် စောင်စိတ် ရခိုင်ရို့မှာ သမိုင်းနဲ့ စာပေ ကုံလုံ အများကြီး ကြွယ်ဝခရေလို့ ဆိုရပါဖို့။ အခုခေတ်မှာ ဆိုလို့ဟင်ကေ ရခိုင်သမိုင်းကို လေ့လာဖို့ ဆိုလို့ဟင်ကေ အထောက်အထား သုံးမျိုးမှ နင်ပြီးကေ အချက်အလက် အများကြီးတိကို ရရှိဖို့ ဖြစ်ပါရေ။ နံပါတ် 1 ရခိုင်စာပေ အထောက်အထား။ ရှေးရခိုင် အဆက်ဆက်ကပိုင် ပြုစုခရေ ရခိုင်ရာဇဝင် ရခိုင်စာပေရို့စာ နင်ပြီးကေ ရခိုင်သမိုင်းကို လေ့လာရာမှာ အဓိက အထောက်အပံ့ကြီးပိုင် ဖြစ်ပါရေ။ ရခိုင်ရာဇဝင် ရခိုင်ရာဇဝင်အတွက် နင်ပြီးကေ 48 စောင် ရှိခဖူးရေလို့ အဆိုဟိန်းပါရေ။ အေစာပေမှ တဆင့် နင်ပြီးကေ ရခိုင်ရို့ရဲ့ အဆက် နန်းတက် အုပ်ချုပ်ခရေ မောင်တိ မောင်စက် မျိုး ယင်းပြီးကေ အုပ်ချုပ်ပုံ အဖြစ်အပျက်ကြီးတိကို နင်ပြီးကေ ရှေးရခိုင် ယဉ်ကျေးမှုဘဝ အစရို့ကို နင်ပြီးကေ ရရှိခပြီးကေ များစွာသော ရခိုင်ရာဇဝင်ကျမ်းရို့မှာ ပုံနှိပ်ထုတ်ဝေခေါင်းတိ မဟိန်းခပါ။ အခုထိ နင်ပြီးကေ ပုံနှိပ်ထုတ်ဝေခရေ ရခိုင်ရာဇဝင်ကျမ်းမှာ ခြောက်စောင်သာ ရှိပါသေးရေ။ ယင်းပိုင် နင်ပြီးကေ အစောဆုံး စာအုပ်ကို နင်ပြီးကေ 1910 ခုနှစ်ပြည့်မှာ ပုံနှိပ်ထုတ်ဝေခခေါင် ဖြစ်ပါရေ။ ဟုတ်ပါရော။ ဟုတ်ပါရေ။ ဆက်လက်ပြီးကေ ကျွန်တော်ရို့ နံပါတ် 2 အပိုင်း 2 ကို နင်ပြီးကေ ဆက်လို့ လေ့လာကြည့်အောင်ပါ။ နံပါတ် 2 မှာ ဆိုလို့ဟင်ကေ မြန်မာစာပေနန့် မျိုးခြားစာပေ အထောက်အထားဆိုရေ အကြောင်းအရာပိုင် ဖြစ်ပါရေ။ ရခိုင်နဲ့ ပတ်သက်ခရေ တိုင်းပြည်ရို့စာ ရခိုင်သမိုင်း တစိတ်တကြောင်းကို မှတ်တမ်းတောင် ဖော်ပြမှုတိ ရှိခပါရေ။ အေစာပေမျိုးကို နင်ပြီးကေ အထူးသဖြင့် မြန်မာစာပေမှာ တွေ့ဟိန်းရပါရေ။ ယဒါလေးတောင် နင်ပြီးကေ တချို့မှတ်တမ်းတိမှာ ရခိုင်ရို့ရဲ့ မှတ်တမ်းတိနဲ့ ကိုက်ညီမှုမရှိဘဲနဲ့ နင်ပြီးကေ စကေရှေလောက် ကွဲလွဲနေစာတိကို တွေ့ရပါရေ။ ယင်းစာပေရို့စာ ရခိုင်သမိုင်းကို နင်ပြီးကေ ရခိုင်စာပေရို့ကို အစိတ်အစုံ တောင်ပြနိုင်ခေါင် မရှိတတ်ကပါ။ ယဒါလေးတောင် နင်ပြီးကေ ယင်းစာပေရို့စာလေ ရခိုင်သမိုင်းကို လေ့လာရာမှာ အထိုက်အလျောက်တော့ အတောင်အတောင်တော့ နင်ပြီးကေ အရေးပါလာပါရေ။ ယင်းပိုင် နင်ပြီးကေ မျိုးခြားစာပေ အထောက်အထားများနန့် အရေးအပါဆုံး အရာတစ်ခုမှာ နိုင်ငံခြားသား ခရီးသည်ရို့ရဲ့ ကိုယ်တွေ့မှတ်တမ်းပိုင် ဖြစ်ပါရေ။ ယင်းရို့ကို နင်ပြီးကေ ခေတ်ပြန်မှတ်တမ်းလေ ဖြစ်ကပါရေ။ ရခိုင်ရို့ နင်ပြီးကေ ကောင်းစားရေ အချိန်ခါက ရခိုင်ပြည်သို့ နိုင်ငံခြားခရီးသည်တိ အများအပြား ရောက်ရှိပြီးကေ ကိုယ်တွေ့မှတ်တမ်းတိကို မှတ်တမ်းတောင်ခရာမှာ နင်ပြီးကေ 17 ရာစုက ရခိုင်ပြည်သို့ ရောက်ရှိခရေ ပေါ်တူဂီ ဘုန်းတော်ကြီး မန္တရာရဲ့ နင်ပြီးကေ မှတ်တမ်းစာ ရခိုင်သမိုင်းအတွက် နင်ပြီးကေ အောင်တမ အဖိုးမဖြတ်နိုင်ရေ သမိုင်းတစ်ခု ဖြစ်ပါရေ။ ဟုတ်ပါယဝ်။ နံပါတ် 3 အနေနဲ့ နေပြီးကေ ရှေးဟောင်းသုတေသန အထောက်အထားဆိုတဲ့ အကြောင်းအရာကို ဆက်လက်ပြီးကေ တင်ဆက်ပေးလိုက်ပါမယ်။ ရှေးဟောင်းသုတေသန အထောက်အထားတိမှာ ဇာလဲဆိုကေ အေအထောက်အထားမှာ ရှေးဟောင်းရခိုင်တိုင်းက ကျောက်စာတိ၊ အဆောက်အအုံတိနဲ့ နောက်ပြီးကေ ယဉ်ကျေးမှုပစ္စည်းတိ အပါအဝင် ရောင်းပိုင် ပါဝင်ကပါရေ။ ရှေးဟောင်းရခိုင်တိုင်းကတိကနေပြီးကေ ရှေးရခိုင်ပြည်နယ် နန်းတက် စိုက်ထူခရေ ပရန်တိအကြောင်းကို အခိုင်ခိုင်မာမာ ပြောပြပြီးကေ ယင်းမောင်တိလက်ထက်မှာ ရခိုင်တိရဲ့ လူမှုရေး၊ စီးပွားရေး အခြေအနေ တစ်စိတ်တစ်စောင်းကိုပါ အထောက်အကူပြုနေပါရေ။ ကျောက်စာများစွာ နေပြီးကေ ခေတ်မှတ်တမ်းတစ်မျိုး ဖြစ်ပြီးကေ ကျောက်စာတိဆိုလို့ရှိကေ ခေတ်ရဲ့မှတ်တမ်းတစ်မျိုး ဖြစ်ပြီးကေ အဖိုးမဖြတ်နိုင်လပါ။ အာနန္ဒစန္ဒြာမောင် ကျောက်စာကိုလေ့လာနေပြီးကေ မလေ့လာခင်က ရခိုင်ဝေသာလီနိုင်ငံခေတ်မှာ နန်းတက်ခရေ မောင်စင်တို့ နောက် ယင်းခေတ် လူမှုရေး၊ နိုင်ငံရေး၊ စီးပွားရေး အခြေအနေတိကို သေသေချာချာ မသိခရပါ။ ရောင်းပိုင် နေပြီးကေ အာနန္ဒစန္ဒြာမောင်ကြီးရဲ့ ကြိုးပမ်းမှုတိကို ယင်းကျောက်စာမှရာ နေပြီးကေ ရရှိတွေ့ရှိနိုင်ပါရေ။ ရှေးဟောင်းလက်ရာ အဆောက်အအုံလက်ရာတို့က ရခိုင်ရို့ရဲ့ ရှေးရခိုင်ရို့ရဲ့ ပြောင်မြောက်ရေ ယဉ်ကျေးမှုအဆောက်အဦးတိကို ပြောပြလို့နေပါရေ။ ရှေးဟောင်းယဉ်ကျေးမှုပစ္စည်း အတိုအထွာတိစွာလေ့လာနေပြီးကေ အတိတ်ရခိုင်ပြည်ရဲ့ လူနေမှုဘဝကို တစ်စိတ်တစ်စောင်း ဖော်ပြလို့နေပါရေ။ ရှေးဟောင်းသုတေသနပစ္စည်း အထောက်အထားတို့စွာ ရခိုင်သမိုင်းအတွက် ခိုင်ခိုင်မာမာ အထောက်အထားတိပေါင်း မဟုတ်ပါလား။ ဟုတ်ပါရေ။ ရခိုင်သမိုင်းရဲ့ အထောက်အထားတိဆိုတဲ့ အကြောင်းအရာ အေမျှပေါင်း ဖြစ်ပါရေ။ အေအကြောင်းကို နေပြီးကေ ကိုးကားချက်က ရခိုင်ပြည်နယ် ဖွဲ့စည်းသမိုင်း ပထမတွဲ ရခိုင်ပြည်နယ် ပြည်သူ့ကောင်စီ 1984 ခုနှစ်က ထုတ်ဝေခရေ စာစောင်ကနေပြီး ကောက်နှုတ်လို့ အပြီးနောက်ဆုံးအနေနဲ့ ကျွန်တော်တို့ MER Radio ချစ်ပရိသတ် ရခိုင်သူရခိုင်သားအပေါင်းတို့နဲ့ ကျွန်တော်တို့ Facebook online ထဲက အင်တာနက်ထဲက နားထောင်ခရေ အမျိုးတို့ကို ပြန်ပြီးကေ မျှဝေပေးရခေါင်း ဖြစ်ပါရေ။ ဟုတ်ပါ။